สมุนตลาดวีซิมดอกเกลี้ยงบล็องเพี้ยวหมองยีติซาป้ายแต่พ่อปนานวางหนึ่งมือสื่อตัวว่าได้กริ่งได้เหมือนแต่คลิปแต่จั่วจุกหมองกระดอกกระดึงสีแต่ไม่นึกปัวปะตากเต้าเก่ายีไม่เริ่มแปลงก้อหมองเร่งป้ายแต่พ่อปนานดอกทำก็ทำรักสร้างลุนต่างแร่ตอกเลยกระดอกกิเต้าโจนดีพ่อหนึ่งปัวปะตากตามกองสีปนานก็กลมสับหลาตากริ่งได้เต้าโตยีติซาป้ายหนึ่งมือสื่อประซ่อนหนึ่งเงินแปลแต่คลิปแต่ป้ายเล่นหลูกระดอกครั้งไม่ห้องสาดึงสีแร่กระดอกก้อนดอกยีดึงกวนป้ายแต่พ่อปนานเราเงินแปลงก่อนกระดอกกิเต้าสัตตัมบาสัตตาปฐมาก่อนสมุนตลาดวิเศษดอกเกลี้ยงลองเพี้ยวเกลี้ยงท่านมองอลอมปฐมากับกระออดแร่ยีดึงกวนป้ายแต่พ่อปนานว่าแต่ไปลองเพี้ยวท่านมองโอเมกลางเต้าก่อนห้องนอซ้ออร่อยมุนตลาดวิเศษดอกตัวแต่เจ้าเกลี้ยงรถท่านมองต้องออดตัวเพราะพ่อบอลยีใหญ่เท่าแร่เกลี้ยงเจ้าเกลี้ยงถ้าตั้งชนแต่จะกันเต้ารุ่มมีเต้าแร่อุบยี่ยี่เอฟก้าแบกของสี่เอฟทิพย์การละกระตัวได้เกลี้ยงก่อนเพราะก่อนยีดึงกวนป้ายแต่พ่อปนานสมุนตลาดวิเศษดอกเกลี้ยงลองเพี้ยวกับล้างก่อนวันนี้ย้อนละตัวต่อป้ายลิบกลางออดรุ่งก่อนท่ามก็ท่ามรักสร้างลุนต่างแร่ကျွန်တော်တို့ရတဲ့တင်အချက်လေးကလေထိုင်းကနေတချို့ဒီအခုကဒီမက်ဆက်ကနေပြည်တော်စုကိုသူကမက်ဆက်ဖဲမြင့်နေဖဲကိုပြန်ခိုင်းတော့ဗောနော်အဲ့တော့သူတို့ကသူတို့ရဲ့ခတိရအတိုင်းဗောနော်ဟိုတက်ပွဲနေနေတယ်အဲ့ဒီတော့ပြန်လို့ရတယ်အဲ့ဒီတော့မို့သူကဥစားပေးအနေနဲ့ဒီလူပြူလူလွတ်တွေဟိုမဟုတ်ဒီအမျိုးသားဗောနော်ရှုပ်ပြီးနေတော့အမျိုးသားတွေကိုဥစားပြီးပြီးတော့มาပြန်ခိုင်းတာရှိတယ်ဒါတော့သူတို့ဟိုလုံနေကြ process time ပေါ့နော်ဟိုအဲ့ဒီတော့ကျွန်တော်လူငယ်တွေအမျိုးသားတွေပို့ပြီးတော့မှဟိုပြန်လာတော့တွေ့ရလိမ့်မယ်တော့ဒါပရမသူတို့ရဲ့ force returning process မှာအဲ့ဒါကိုသူတို့မျက်နှာစဉ်းစားလေးရှိတယ်ပြီးမှပဲနောက်ပိုင်းနောက်ပိုင်းဒီ detection နေပြီးနေပြီဆိုတော့မျိုးမီးတွေကလေးတွေကိုသူကပြန်ခိုင်းတော့ပေါ့နော်ညီရင်ကွန်ပိုင်းတဲ့ဖော်ပနံကလင်းကြောက်ကလင်းထန်မောင်းတော့ဒေကောခုတ်လမှုကလင်းကြောက်ကဂျရင်ဒေဆာတော်မူလာဒေဆာတော့ကောဟေးမောနဲ့မတော့မန်ရောင်မှာကဲရယ်ဘုရားကပတာပိုင်းတဲ့ဖော်ပနံမေ့စွကဘီအတော်ရဲကရင်နဲ့ဒင်းစင်တောက်ကတော့ချောက်မောင်မောင်ရောခေတိုင်ကိရာဘရကပတာပိုင်တဲ့ဖော်ပနာမေးစိကောဟောင်းနည်းရင်ကွန်ပိုင်တဲ့ဖော်ပနာတော့ဟပ်ကလန်ကလန်ကိုရာလူပြားလင်းတောင်းကလန်ကလန်ကချာတော့ဝိုင်မဲကျနာရှိအကြံတော့ပေါ့အော့အဲကောညီမရံပန်ကောမပရင်ပိုင်တဲ့ဖော်ပနာတော့ဝိုင်မောင်အော်ရာမောလပိုင်ပလွန်ကောကောင်းစီပနန်စောခေကလင်းဆဲပတာမေးစိမတဲ့ပလိုက်လို့တောင်းအကောမငိုင်းနကရုံမနပလိုက်တောင်းတောက်ကောပရင်မတာတရာချန်တော့လေဟောင်းနကလွန်မဟီပေါ့စကုတ်ကောရာပရင်ကွန်ကွန်ပြညီရင်ကွန်ပိုင်တဲ့ဖော်ပနာတော့ကောလင်းတောင်းမောင်ရာ